ເວົ້າຖືກຂໍ້ຂໍກິນກະບໍ່ຖີ່, ຖືກບາດຮ້າຍຂໍຊື້ກະບໍ່ຂາຍ. ຜະຫຍາບົດນີ້ມີຂໍ້ຄວນປະຕິບັດຢູ່ນຳກັນສອງປະການທີ່ຄູນົນວິເຄາະໄດ້ຄັບ. ປະການທີໜຶ່ງ ເອີ້ນວ່າການໃຊ້ພາສາເຈລະຈາພາທີ ມີປິຍະວາຈາ ຄຳພູດທີ່ໜ້າຮັກເປັນຕາຟັງ, ບໍ່ວ່າຊິເວົ້າກັບຜູ້ໃຫຍ່, ເດັກນ້ອຍ ຫຼືວ່າຄົນສະເໝີກັນ, ເພາະບາງເທື່ອຜູ້ໃຫຍ່ອາດຊິຂໍຄວາມຮ່ວມມືກັບຜູ້ນ້ອຍ, ຜູ້ນ້ອຍກໍອາດຊິຂໍຄວາມອະນຸເຄາະ ຄວາມຊ່ວຍເຫຼືອຈາກຜູ້ໃຫຍ່. ຄຳເວົ້າກໍຕ້ອງສະແດງອອກເຖິງການມີສຳມາຄາລະວະ, ຄວາມອ່ອນນ້ອມຖ່ອມຕົນ, ແລ້ວກະຄຳເວົ້າມີຄັບມີຜົມ ມີຂະມີຂາ, ສະແດງອອກເຖິງຈິດໃຈທີ່ອ່ອນໂຍນມັນເທົ່າໄປ. ສະນັ້ນ ການໃຊ້ພາສາກໍສຳຄັນ, ຄືຈັ່ງເພິ່ນວ່າ ເວົ້າຖືກຂໍ້ຂໍກິນກະບໍ່ຖີ່, ຄັນໃຊ້ຄຳເວົ້າດີໃຫ້ຟຣີໆກໍໄດ້. ຂໍ້ຕໍ່ມາ ຖືກບາດຮ້າຍຂໍຊື້ກະບໍ່ຂາຍ. ປະເດັນນີ້ຜົມເນັ້ນໄປທີ່ເລື່ອງຂອງກາລະ ແລະ ເທສະ. ຄຳນີ້ແບ່ງເປັນສອງຢ່າງ, ກາລະກໍຄືເລື່ອງຂອງເວລາ. ຖ້າສັງເກດວ່າຊ່ວງເວລານີ້ເພິ່ນກຳລັງເຄັ່ງຄຽດໃນການເຮັດການເຮັດງານ, ກໍຢ່າເຂົ້າໄປເວົ້າໃນສິ່ງທີ່ເວົ້ານົວຫົວມ່ວນ, ເພາະວ່າມັນບໍ່ຖືກກາລະເວລາ ວັນເທົ່າໄປ. ຫຼືສັງເກດວ່າເວລານີ້ເພິ່ນກິນເຂົ້າແລ້ວໄປ, ຫາເບົາຫວານນ້ຳຕານຕົກເຂົ້າໄປ ແລ້ວກໍຊິໄດ້ຮັບສູນວື້ໆອອກມາອີກ. ອັນນີ້ກໍປະການທີສອງ. ຕໍ່ມາເລື່ອງຂອງເທສະ, ອັນນີ້ຄືຕຳແໜ່ງແຫ່ງທີ່, ການນັ່ງ, ການຢືນ, ການເດີນ, ມີການກົ້ມການເງີຍ, ມັນກໍເປັນຕາຮັກ, ຍ່າງແລ້ວດູຕະໝອບຕອບຂາ, ມັນເປັນຕາຮັກດີ. ນີ້ກໍເລີຍເປັນການສະທ້ອນຜະຫຍາທີ່ຜົມບອກໄວ້ວ່າ ເວົ້າຖືກຂໍ້ຂໍກິນກະບໍ່ຖີ່, ຖືກບາດຮ້າຍຂໍຊື້ກະບໍ່ຂາຍ.